ଖାଇଦିଅ ଆଉ ତଳେ ଯେମିତି ପଡ଼ିବନି। ଚକ ପାଇ ଓମୁ ଓମୁ ଖାଇବ ଏ ଓମୁ ଧରିଛି ନେ ନେ ଗଦିରେ ପକେଇବୁନି ବେଡ଼ସିଟ୍ କ'ଣ କରିଛି ସେ ଗଲେଣି। ତାଙ୍କର ବଢ଼ିଆ ଶୋଇବା କାମ ରେଷ୍ଟ ଯେଉଁ ମିଳିଛି ଦିନ ରାତି ଖାଇବୁ ଜରି ଆମେ ଜଣକୁ ପଡ଼ିବୁ। ଓମୁ ଖାଇବୁ ଓମୁ ଖାଇଲେଣି ଚକ ପାଇ ଖାଇଦିଅ। ଏବେ ନା ଆସିବ ଲିପା ନା ଆସିବ ମାଉସୀ ତାକୁ ଖୋଲିଲୁ କାହିଁକି ସେ ଖାଇବ କହିଥିଲା ସୂତ୍ର କାହିଁ ପାଟିରେ ପଶୁଛି। ଏବେ ଭଉଣୀ ଛୁଆମାନେ ସବୁ ଆସିକି ପହଞ୍ଚିଗଲେ। ଏବେ ମଟନ୍ ବି ମିକି କଷି ସାରିଲାଣି। ଏବେ ଗରମ ପାଣି ଦେଇଦେବା ଆଉ ଛୁଆମାନେ ତ ଚିକେନ୍ ଖାଇବେ ଯାଉଛି ତାଙ୍କୁ ବାଢ଼ି ଦେବା ସମସ୍ତେ। ଏବେ ସବୁ ବଚ୍ଚା ପାଟି ଖାଇବା ଚାଲିଛି ଚିକେନ୍ ପାଟି ତାପରେ ମଟନ୍ ହବ। ଏଇଠି ନାନା ଖୁଆଇ ଦଉଛି କେହି ମଟନ୍ ଖାଇଲେନି ସବୁ ଚିକେନ୍। ବାବୁନୁ ମଟନ୍ ଖାଇବୁ ଟିକେ ଖାଇନି ବା ବିରିୟାନୀ ପୁଣି ରାତିରେ କରିବ ନା ଖୁସି କହୁଥିଲା ବିରିୟାନୀ କରିଦବା ତାପରେ କହିଲି କିଏ ମଟନ୍ ଖାଇବେ କିଏ ଛୁଆ କାଉ କହିଲାନି ଖାଇକି ଦେ ମନ ମାଛ ଖାଉଛନ୍ତି ନା ସିଝି ଯାଇଛି ପୁରା। ହଁ କୁହ ସେପଟେ ଚଳା ସେପଟେ ଚଳା କୁହ ଲେଗ୍ ପିସ୍ କ'ଣ ମଟନ୍ କହିଲା ଉଠି ପଡ଼ିବ ଏଇଠି ଉଠା ଉଠା ମୁଁ ଏଇଠି ମାରିଛି ଆମ୍ବଟା ଦେଲେ ଦେଖ ଆମ୍ବ ଓହୋ ଏପଟେ ବୁଲୁ ଖୁଏବେ ଲିକୁନୁ ଲିପାକୁ ଟିକେ ଖୁଆଇଦିଅ ଭାଇ ଟେ ଲିପାକୁ ଖୁଆଇଦେବେ କୁହାଉଛି ଭାଇ ମାନଙ୍କ ସଙ୍ଗେ ଖା ଆଉ ଛୁଆ ବାଟି ଚାଲିଛି ଏଠି ଅନ ଭାଇ ମାମୁ ଆମେ ଖୁଆଖୁଇ ଯାଉ
जलजीरा पट्टी नहीं जाने जलजीरा पर उठी जीव मटन खाई हजम कर छुट्टीरा पतला कर साड़ी दे छुट्टीरा पतला ये सोसाइटी मेरी गंठी कर दे आदर चेस चेस धीरे चेस चेस बाबा पीऊ रे ये बोइची ये बोइची टुंगु बोइची दादू आउथरे हां ला ऊपर देखो ऊपर रे बड़ा पीउची तोरा एक्टिंग कर चोरी माई सहित राति छुआ मैंने सब फटो उठाऊँ माई कहले मुझे उठेनी भणजा भाणी सहित से खाली पलैबे से बस राति फटो उठे दूसरी ये सकाल सकाल 6टार उठिकी मुझे रेडी हो गली ए बाहरी जाऊँ भुवनेश्वर भौणी हजबैंड भी तांकर ऑफिस अच्छी सी भी जी भौणी रही जीव आउ जाऊँगी भुवनेश्वर नानी घर को सेठू आम फैमिली समस्ते गाँव रू आसुँच सांग होइकी आम पुरी जीवु बाय এইটি অমু एबे मु बाहरी आसली केन्द्रापड़ारू सकाल सकाल 6टारू आम भुवनेश्वर बाहरी आसुचु भौणी हजबैंड जाऊे सांगे भुवनेश्वर संगे पलि आसलु आउ एबे गाँव समस्ते बाहरी आसले पुरी जावाकू एबे नानी घरे भुवनेश्वर आम रही से मैंने आसिले आम सांग होइकी समस्ते मिसिकी पुरी जीवु आपण माननकु नेक्स्ट ब्लॉग रे सब हमर फैमिली ट्रिप किपरि आम बिताइलु आपण माननकु नेक्स्ट ब्लॉग रे देखाइबे आज पई रोज फ्रेंड्स नमस्कार जय जगन्नाथ।